କିଡନୀ ବେମାରର କୌଣସି ସ୍ଥାୟୀ ସମାଧାନ ଆଜି ପର୍ଯ୍ୟନ୍ତ ନାହିଁ। ଯେଉଁମାନେ କିଡନୀ ବେମାରରେ ପୀଡ଼ିତ, ସେମାନଙ୍କୁ କେବଳ ଡାୟାଲିସିସ୍ କରି ବଞ୍ଚାଇ ରଖାଯାଇଥାଏ ଏବଂ ବହୁତ ଲୋକ ମୃତ୍ୟୁବରଣ ବି କରିଥାନ୍ତି। କୌଣସି ସ୍ଥାୟୀ ସମାଧାନ ଆଜି ପର୍ଯ୍ୟନ୍ତ ଆମର ମେଡ଼ିକାଲ ସାଇନ୍ସରେ ଡେଭଲପ୍ ହେଇପାରିନି। ସେହି କ୍ଷେତ୍ରରେ ଦେଶୀ ମେଡ଼ିସିନ ଦ୍ୱାରା ସମ୍ପୂର୍ଣ୍ଣ ଭାବରେ ଆଶ୍ଚର୍ଯ୍ୟଜନକ କିଡନୀ ବେମାରକୁ ସଫା କରିଦିଆଯାଉଛି କିମ୍ବା ଭଲ କରିଦିଆଯାଉଛି। ଆଜି ଆମେ ଆସି ପହଞ୍ଚି ଯାଇଛେ ସେମିତି ଏକ ଆୟୁର୍ବେଦିକ ଡକ୍ଟର, ଦେଶୀ ଆୟୁର୍ବେଦିକ ଡକ୍ଟର ପାଖରେ। ସେ ଦେଶୀ ମେଡ଼ିସିନ ମାଧ୍ୟମରେ କିଡନୀ ବେମାରକୁ ସମ୍ପୂର୍ଣ୍ଣ ଭାବରେ ପୁରା ଭଲ କରିଦେଉଛନ୍ତି। ତାଙ୍କ ପାଖରେ ଆସି ପହଞ୍ଚି ଯାଇଛେ ଏବଂ ତାଙ୍କ ସହିତ ଆଜି ଆଲୋଚନା କରିବା ଯେ ଆଶ୍ଚର୍ଯ୍ୟଜନକ ଭାବରେ କିଭଳି ଏଇ ମେଡ଼ିସିନରେ ଭଲ ହେଇପାରୁଛନ୍ତି, କେଉଁ ଭଳି ଭାବରେ ତାଙ୍କର କେତେ ପରିମାଣରେ କିଡନୀ ଖରାପ ଥିଲେ ମଧ୍ୟ ସେ ଭଲ ହେଇପାରୁଛନ୍ତି, ସେ ସବୁ ଆଲୋଚନା କରିବା ଏବଂ ଏ ମେଡ଼ିସିନଟା କେମିତି ଆପଣମାନେ ପାଇପାରିବେ ସେ ବିଷୟରେ ବି ତାଙ୍କ ସହିତ ଆଲୋଚନା କରିବା। ହେଉଛି ବାଲି ମୁର୍ମୁ, ଆଉ ଗାଁ ହେଉଛି ବହଳଦା। ଆଉ ଇଏ ହେଉଛନ୍ତି ବାପା, ହଁ, ବାପା ଶ୍ୱଶୁର। ଆଉ ସେ କିଡ଼ନୀ ବେମାର ତାଙ୍କର ଥିଲା, ଆଉ ବହୁତ ସେମିତି କିଛି ବେମାର ଥିଲା, ବହୁତ କିଛି ଥିଲା। ଆଉ ହଁ, ସବୁଆଡ଼େ ଦେଖା କରାଇଲୁ। ବ୍ରେନ୍ ପ୍ରୋବ୍ଲେମ୍ ଥିଲା, ନ୍ୟୁରୋ, ବହୁତ କିଛି ସେମିତି ଥିଲା। ହଁ। ଏମିତି ଅବସ୍ଥାରେ ଥିଲେ କି ସେ ଶୋଇଥିଲେ, ସେ ଉଠି ପାରୁନଥିଲେ, ବସି ପାରୁନଥିଲେ, କି କାହାରିକୁ ଚିହ୍ନି ବି ପାରୁନଥିଲେ, ସେମିତି କଥା କହିପାରୁନଥିଲେ, ଚାଲି ପାରୁନଥିଲେ, ସେଇ ବହୁତ ବହୁତ। ତାପରେ ଜିଓନ୍ କିଡ଼ନୀ କେୟାରରୁ ଉଲିଡି ସେଇଠୁ ଆଣିକି ଏବେ ଠିକ୍ ଅଛନ୍ତି। 2 ସପ୍ତାହରୁ ଅଧିକା ହେଇଗଲା। ଏବେ ତାଙ୍କ ସିଚୁଏସନ୍ ପୁରା ଠିକ୍ ଅଛି, ଚାଲି ପାରୁଛନ୍ତି, କଥା କହିପାରୁଛନ୍ତି, ସମସ୍ତଙ୍କୁ ଚିହ୍ନି ବି ପାରୁଛନ୍ତି। ହଁ, ହଁ, ପୁରା ପରିବର୍ତ୍ତନ। ମୋ ନାଁ ଶ୍ରୀ ଇନ୍ଦ୍ର ମାର୍ଣ୍ଡି। ମୋ ଠିକଣା ହେଉଛି ଜାମଦା ବ୍ଲକ ଅନ୍ତର୍ଗତ ଜାରକାଣୀ ପଞ୍ଚାୟତ ରଙ୍ଗାମାଟିଆ। ମୁଁ ଜିଅନ୍ କିଡ଼ନୀ କେୟାର ସେଥିପାଇଁ ମୁଁ ବିଶ୍ୱାସ କରେ। ଯେତେବେଳେ ମୋ ମା କିଡ଼ନୀ ରୋଗରେ ପୀଡ଼ିତ ଥିଲେ, ମେଡ଼ିକାଲକୁ ମୁଁ ନେଇଥିଲି, କ୍ରିଏଟିନିନ୍ ଲେଭେଲ୍ ତାଙ୍କର ବହୁତ ହାଇ ଲେଭେଲ୍ ଥିଲା। ତ ଡକ୍ଟରମାନେ ମୋତେ ପରାମର୍ଶ ଦେଇଥିଲେ କି ତାକୁ ଡାୟାଲିସିସ୍ କରିବା ପାଇଁ। କିନ୍ତୁ ତା ପୂର୍ବରୁ ମୁଁ ଶୁଣିଥିଲି ଯେ ଜାମଦା ବ୍ଲକ ଅନ୍ତର୍ଗତ ଉଲିଡି ଗ୍ରାମରେ ସୁନ୍ଦର ମୋହନ ସାର୍ ସେ କିଡ଼ନୀ ଉପରେ ଟ୍ରିଟମେଣ୍ଟ କରୁଛନ୍ତି, ଚିକିତ୍ସା କରୁଛନ୍ତି। ଯେତେ ବି ଆସିଥିଲେ ସମସ୍ତେ ଆରୋଗ୍ୟ ହେଇଛନ୍ତି। ତ ସେଥିପାଇଁ ମୁଁ ଏଠି ମାଆଙ୍କୁ ନେଇକି ଆସିଲି, ମେଡ଼ିସିନ ନେଇକି ଗଲି। ତାପରେ ସେ ଏବେ ମୋ ମା ପୁରା ଆରୋଗ୍ୟ ହେଇକି ଅଛନ୍ତି। ପାଖାପାଖି 5 ମାସ ହେବ ସେ ପୁରା ଠିକ୍ ହେଇକି ଅଛନ୍ତି, ନିଜେ ନିଜେ କାମ ବି କରୁଛନ୍ତି। ପରବର୍ତ୍ତୀ ସମୟରେ ମୋ ସମ୍ପର୍କୀୟମାନେ ଯେତିକି ପାଖାପାଖି, ହଁ, ସାତ ଜଣ କିଡ଼ନୀ ଜନିତ ରୋଗରେ ପୀଡ଼ିତ ଥିଲେ, ତ ମେଡ଼ିସିନ ନେଲେ ଏବଂ ସମସ୍ତେ ଆରୋଗ୍ୟ ହେଇଛନ୍ତି, ଠିକ୍ ହେଇଛନ୍ତି ସମସ୍ତେ। ତାପରେ ଏଇ GM kidney care ଉପରେ ମୋର ବିଶ୍ୱାସ ସେଥିପାଇଁ ହୁଏ, ଆମର ଯିଏ ସୁନ୍ଦର ମୋହନ ସାର୍, ସେ ଆୟୁର୍ବେଦିକ ଉପରେ ଆମର ଡିପ୍ଲୋମା କୋର୍ସ କରିଛନ୍ତି। ଯେହେତୁ ମୋ ଅନୁମାନ ହିସାବରେ ମୁଁ ଭାବୁଛି ଯେ ଡିପ୍ଲୋମା କୋର୍ସ ଯେହେତୁ କରିଛନ୍ତି, ସେ ଭଲ କିଛି ଆୟୁର୍ବେଦିକ ଔଷଧ ନିହାତି ପ୍ରସ୍ତୁତ କରିପାରୁଛନ୍ତି, ତିଆରି କରିପାରୁଛନ୍ତି। ତାପରେ ମୁଁ ଏଠି ମୋ ମାଆଙ୍କୁ ଏଠି ଆସିକି ତାକୁ ଚିକିତ୍ସା କରାଇବାର ଉଦ୍ଦେଶ୍ୟ ଅଛି, କାହିଁକିନା ଆମ ଗାଁରେ ଜଣେ କିଡ଼ନୀ ପୀଡ଼ିତ ଥିଲେ, ତାକୁ ଡାୟାଲିସିସ୍ କରାହେଇଥିଲା, ସେ ବେଶୀ ଦିନ ଆଉ ବଞ୍ଚି ପାରିନଥିଲେ। ସେସବୁ ଚିନ୍ତା କରିକି ମୁଁ ଏଇ GM kidney କେୟାରରୁ ମେଡ଼ିସିନ ନେଇକି ମୋ ମାଆଙ୍କୁ ପେଇକି ତାଙ୍କୁ ଆରୋଗ୍ୟ କରାହେଇଥିଲା। ଆପଣଙ୍କ ପରିଚୟଟା ପ୍ରଥମେ ଦେଲେ ଭଲ ହୁଅନ୍ତା। ଆଜ୍ଞା ନମସ୍କାର, ମୁଁ ସୁନ୍ଦର ମୋହନ ହେମ୍ବ୍ରମ, ଓଡ଼ିଶା, ମୟୂରଭଞ୍ଜ, ରାଇରଙ୍ଗପୁର, ଜାମଦା ବ୍ଲକ, ଉଲିଡି। ଆଚ୍ଛା, ଏଇ ଯେଉଁ ମେଡ଼ିସିନ ଦେବା କାମଟା ବା ଏଇ ମେଡ଼ିସିନ ଲୋକଙ୍କୁ ଦେବା, ଏଇଟା କେବେଠୁ ଆପଣ ଆରମ୍ଭ କଲେ? ଦେଖନ୍ତୁ, ମୁଁ All India Council for Vocational and Paramedical ସାଇନ୍ସରେ DMS complete କଲି ନେଚୁରୋପାଥିରେ। କମ୍ପ୍ଲିଟ୍ କଲା ପରେ ମୋର ଆୟୁର୍ବେଦିକ ଉପରେ ଅଭିଜ୍ଞତା ଆସିଲା। ଯେତିକି ଆମେ ପାଠ ପଢ଼ିଛୁ, ଯେତିକି ଆମେ ଟ୍ରେନିଂରେ ହାସଲ କରିଛୁ, ସେଇଆ ଆମେ ଏକ୍ସପେରିମେଣ୍ଟ କଲୁ। ଏକ୍ସପେରିମେଣ୍ଟ କରିକି ଆମେ ଦେଖିଲୁ କି ରେଜଲ୍ଟ ଭଲ ଆସୁଛି, ରେଜଲ୍ଟ ଭଲ ଆସୁଛି। ଯେଉଁମାନଙ୍କର କ୍ରିଏଟିନାଇନ୍ 8, 9, 10, 11 ଏବଂ ବ୍ଲଡ଼ ୟୁରିଆ ବା ସିରମ୍ ୟୁରିଆ ଆସୁଛି ଆପଣଙ୍କର 150, 160, 200, ସେମାନେ ମଧ୍ୟ ଆରୋଗ୍ୟ ହେଇପାରୁଛନ୍ତି। ତେଣୁକରି ପ୍ରଥମ ପ୍ରଥମ ଆମକୁ ବି ବହୁତ ଆଶ୍ଚର୍ଯ୍ୟ ଲାଗୁଥିଲା, ମୋତେ ବି ବହୁତ ଆଶ୍ଚର୍ଯ୍ୟ ଲାଗୁଥିଲା କି ଆୟୁର୍ବେଦିକରେ, ଚେରିମଣିରେ ମଧ୍ୟ ଏପରି ଆଶ୍ଚର୍ଯ୍ୟଜନକ ସଫଳ ମିଳିବ ବା ଆରୋଗ୍ୟ ହେଇପାରିବେ ପେସେଣ୍ଟ। ସେମିତି ଆଉ ଆପଣଙ୍କର ଯେଉଁ 2, 3 କ୍ରିଏଟିନିନ୍ ଥିବା ଲୋକ ତ ବହୁତ ଭଲ ହେଇଛନ୍ତି। ଅଳ୍ପ ଦିନରେ ଭଲ। ହଁ, ଅଳ୍ପ ଦିନରେ ଭଲ ଅଛନ୍ତି। ଆଚ୍ଛା, ଏଇଟା ଆପଣ ଆରମ୍ଭ କଲେ କେବେଠୁ, ମାନେ? ମୁଁ ଆରମ୍ଭ କଲି ଡିସେମ୍ବର 2021। ଡିସେମ୍ବର 2021, ସେତେବେଳକୁ ମୋର ସେକେଣ୍ଡ ଇୟର୍ର ଅଧା, ମାନେ ସେକେଣ୍ଡ ଇୟର୍ର ଅଧା ବର୍ଷ ହେଇଥାଏ, ଫାର୍ଷ୍ଟ ଇୟର୍ କମ୍ପ୍ଲିଟ୍ ହେଇକି ସାର୍ଟିଫିକେଟ୍ ସେତେବେଳକୁ ମିଳିନଥାଏ ମୋର। 2023, 2022 ଜୁନ୍ରେ ମୋତେ ମୋର ସାର୍ଟିଫିକେଟ୍ ମିଳିଛି, କମ୍ପ୍ଲିଟ୍ ହେଇଛି। ଆଉ ସାର୍ଟିଫିକେଟ୍ ମିଳିଲା ପରେ ତ ଆହୁରି ଆହୁରି ବଢ଼ିଆ ଟ୍ରିଟମେଣ୍ଟ କରିପାରୁଛି ଏବଂ ଭଲ ମଧ୍ୟ ହେଉଛନ୍ତି। ଆଚ୍ଛା, ମେଡ଼ିସିନଟା ଆପଣ କେମିତି ତିଆରି କରୁଛନ୍ତି? ମୁଁ, ଦେଖନ୍ତୁ, ମାନେ ଜଙ୍ଗଲରୁ ସଂଗ୍ରହ କରୁଛନ୍ତି? ଜଙ୍ଗଲରୁ ସଂଗ୍ରହ ମୁଁ ତ ନିଜେ କରିପାରୁନି, କରଉଛି, ପଇସା ଦେଇକି କରଉଛି, କଲେକ୍ସନ୍ କରଉଛି ଏବଂ ସେଟା କିଣିକି ମଧ୍ୟ ଆଣେ। ଆଉ ବା ଆମ ଲୋକାଲରେ ଯେତିକି ଜିନିଷ ମିଳେ, ସେମାନଙ୍କୁ, କେତେକ ଲୋକଙ୍କୁ ମୁଁ ପଇସା ଦେଇକି ବା ମୂଲିଆ ଲଗେଇକି ମୁଁ ଅଣା କରାଏ ବା ତାଡ଼ା କରାଏ ମାଟି ତଳୁ। ବାସ୍ ସେଇଗା ଏବଂ ଗୋଟେ ମେସିନ୍ ରଖାହେଇଛି, ସେସବୁ ସେଇ ମେସିନ୍ରେ ତିଆରି ହୁଏ। ଆଉ ଆଜି ଧରାଯାଉ, ଧରି ନିଅନ୍ତୁ ମୁଁ ଆଜି ଯଦି ମେଡ଼ିସିନ୍ ତିଆରି କରିବାକୁ ଆରମ୍ଭ କଲି, ତାହେଲେ 3 ଦିନ ପରେ ସେଟା ପ୍ରସ୍ତୁତ ହୁଏ। ଆଜି ଷ୍ଟାର୍ଟ କଲା, କାଲି ନାଇଁ ପରଦିନ ହେଲେ ଆପଣଙ୍କ ସେଇ ମେଡ଼ିସିନ୍ ପ୍ରସ୍ତୁତ ହେଇଯାଏ। ଖାଇବା ଯୋଗ୍ୟ ହେଇଯାଏ। ଖାଇବା ଯୋଗ୍ୟ ହେଇଯାଏ। ଆଚ୍ଛା, ଏଇଟା ମାନେ ଆପଣ ମାନେ କେମିତି ପେସେଣ୍ଟ ମାନଙ୍କୁ ଆପଣ ଭଲ କରୁଛନ୍ତି? ମାନେ କେଉଁ କେଉଁ ଭଳିଆ ଷ୍ଟେଜ୍ର ପେସେଣ୍ଟକୁ ଆପଣ ଭଲ କରୁଛନ୍ତି? ଦେଖନ୍ତୁ, ଯେଉଁମାନଙ୍କର ରିସେଣ୍ଟଲି ଆରମ୍ଭ, ଦେଖନ୍ତୁ ଆଜିକି ଏକ୍ଜାମ୍ପଲ୍ ଦେଉଛି ଆପଣଙ୍କର, ବର୍ତ୍ତମାନ ପେସେଣ୍ଟ ଅଛନ୍ତି ତିରିଂ ବ୍ଲକ ଏବିଓ ମହାଶୟ, ତିରିଂ ବ୍ଲକ ଏବିଓ ମହାଶୟ ମକର ଚରଣ ମୁର୍ମୁ। ସେଇ ମକର ସାରଙ୍କର କ୍ରିଏଟିନାଇନ୍ 3.3 ଆସିଥିଲା, ତାଙ୍କର ହଠାତ୍ ଅଚେତ ହେଇଗଲେ, ଏକଦମ ପୁରା ପଡ଼ିଗଲେ, ମୁଣ୍ଡ ଫାଟିଗଲେ। ମୁଣ୍ଡ ଫାଟିଗଲା ପରେ ମେଡ଼ିକାଲ ନେଇଗଲେ ବହରଦା ମେଡ଼ିକାଲକୁ। ବହରଦା ମେଡ଼ିକାଲ ନେଲା ପରେ ଟ୍ରିଟମେଣ୍ଟ ତ ହେଲା, ବ୍ଲଡ଼ ଯାଞ୍ଚ ହେଲା, ଦେଖିଲା ବେଳକୁ ଆପଣଙ୍କର କ୍ରିଏଟିନାଇନ୍ 3.3 ହେଇଯାଇଛି, ବ୍ଲଡ଼ ୟୁରିଆ ପୁରା ଆହୁରି ବଢ଼ିଯାଇଛି, 60 ନା କେତେ ଯାହା ହଉ। ତତ୍ପରେ ସିଧା ସେମାନେ ମୋ ପାଖକୁ ଆସିଲେ, ଖାଇଲେ, ଏକ ସପ୍ତାହରେ ତାଙ୍କର କ୍ରିଏଟିନାଇନ୍ ଲେଭେଲ୍ ଆସିଲା 1.96, 1.96 ଆସିଲା ଏକ ସପ୍ତାହରେ। ଦେଖନ୍ତୁ, 3.3 ଥିଲେ। ଏହାର ମ୍ୟାଜିକ୍ କାରଣ ହେଉଛି, ଏହାର ମ୍ୟାଜିକ୍ କାରଣ ହେଉଛି, ଏତେ ଶୀଘ୍ର ଡାଉନ୍ ହେବାର କାରଣ ହେଉଛି ଆପଣଙ୍କର ମକର ମହାଶୟ, ଆପଣଙ୍କର ସେ ଯେଉଁ ଏବିଓ ମହାଶୟ, ତିରିଂ ବ୍ଲକ ଏବିଓ ମହାଶୟ ଅନ୍ୟ ମେଡ଼ିସିନ କିଛି ଖାଇନଥିଲେ, ରାସାୟନିକ ମେଡ଼ିସିନ ଖାଇନଥିଲେ, ଡାଇରେକ୍ଟ ଆୟୁର୍ବେଦିକ ଖାଇଲେ। ତେଣୁକରି ଅତି ଶୀଘ୍ର ଆରୋଗ୍ୟ ହେବାକୁ ଯାଉଛନ୍ତି। ପ୍ରାୟ ଆଉ ସପ୍ତାହରେ ସେମାନେ ଭଲ ହେଇଯିବେ, ମାନେ ମାସେ ଭିତରେ ଭଲ ହେଇଯିବେ। ଆଉ ଯାହାଙ୍କର ୟୁରିଆ ଠିକ୍ ଥିବ, ଠିକ୍ ଆମର ନର୍ମାଲ୍ ଥିବ ଏବଂ କ୍ରିଏଟିନାଇନ୍ ଜଷ୍ଟ ଆରମ୍ଭ ହେଇଥିବ, ତାଙ୍କର ତ 4-5 ଦିନରେ ବା 15 ଦିନରେ ଭଲ ହୋଇଯାଉଛନ୍ତି। ସେଇଟା ବି ଆମକୁ ନିଜେ ମୋତେ ଆଶ୍ଚର୍ଯ୍ୟ ଲାଗେ। ପେସେଣ୍ଟ ତ ଆହୁରି ଖୁସି, ତାଙ୍କୁ ତ ବହୁତ ଖୁସି ଲାଗିଥିବ ସେମିତିଆ। ଆଉ ଲାଷ୍ଟକୁ ଲାଷ୍ଟ ଆପଣଙ୍କର କ୍ରିଏଟିନାଇନ୍ 11, କ୍ରିଏଟିନାଇନ୍ 12, ଆଉ 8-9 ତ ବହୁତ ପେସେଣ୍ଟ ଠିକ୍ ହେଇଛନ୍ତି। ଯେଉଁମାନେ କି ମେଡ଼ିକାଲରୁ ଫେରିଛନ୍ତି, ଆପଣଙ୍କର ଡାୟାଲିସିସ୍ ପେସେଣ୍ଟ, ଆଉ ଯେଉଁମାନଙ୍କର ମେଡ଼ିକାଲକୁ ରେଫର, ଇଏ କଟକ ମେଡ଼ିକାଲକୁ ରେଫର କରିଛନ୍ତି, ସେମାନେ ମଧ୍ୟ ଡାଇରେକ୍ଟ ଆସିକି ମୋ ସହିତ ଯୋଗାଯୋଗ କରିଛନ୍ତି ଏବଂ ଭଲ ହେଇଛନ୍ତି। କିନ୍ତୁ ଯେଉଁମାନଙ୍କର କ୍ରିଏଟିନାଇନ୍ ଲେଭେଲ୍ କମ୍ ଥିଲେ ମଧ୍ୟ ଯଦି ପ୍ରୋଟେକ୍ସନ୍ ପାୱାର ତାଙ୍କର ସରିଯାଇଥାଏ କିଡ଼ନୀର ବା ଲିଭରର, ସେମାନଙ୍କୁ ବଞ୍ଚେଇବା ବହୁତ କଷ୍ଟ। ଯଦି ଯେଉଁ ମେଡ଼ିସିନ ଆମେ ଦେବା, ସେଇ ମେଡ଼ିସିନ ଯଦି ତାଙ୍କ ଦେହକୁ ହିତକୁ ଆସିଲା ବା ଦେହକୁ ତାଙ୍କର ମେଡ଼ିସିନର ପାୱାରଟା ଧରିନେଲା, ତାହେଲେ ତ ସେ ନିଶ୍ଚୟ ଭଲ ହେବ। ଯଦି ମେଡ଼ିସିନର ପାୱାର ତାଙ୍କର ଦେହକୁ ଆସୁନି, ତାହେଲେ ତ ଆଉ ଭଲ ହେବାର ଚାନ୍ସ ନାହିଁ। ଆଚ୍ଛା। ମୋର ଅଭିଜ୍ଞତା ଯାହା କହୁଛି। ତେଣୁକରି ଆଉ ଅତି ବିଳମ୍ବ ନ କରିକି ଆୟୁର୍ବେଦ ହଁ, ମୁଁ କୌଣସି ଏଲୋପାଥିକ୍ ବା ହୋମିଓପାଥି, ଅନ୍ୟ ଯେକୌଣସି ଅନ୍ୟ ମେଡ଼ିସିନକୁ ମୁଁ ହୀନ କରୁନି କି ହୀନମାନ କରୁନି, ଘୃଣା କରୁନି, ସେଇଟାରେ ବି ମଧ୍ୟ ଭଲ ହେଉଛନ୍ତି। କିନ୍ତୁ ମୋ ଅଭିଜ୍ଞତା ଆୟୁର୍ବେଦ ଉପରେ, ମୁଁ ସେଇ ଆୟୁର୍ବେଦ ଉପରେ ମେଡ଼ିସିନର କଥା କହୁଛି। ଆୟୁର୍ବେଦ ମେଡ଼ିସିନ ଆଗର ରାଇଟ୍ ଟାଇମ୍ରେ, ଠିକ୍ ସମୟରେ, ଆଉ ଯଦି ଖାଇଲେ, ଠିକ୍ ସମୟରେ, ଠିକ୍ ଷ୍ଟେଜ୍ରେ ଯଦି ମେଡ଼ିସିନ ଖାଇବେ, ନିଶ୍ଚୟ ଆରୋଗ୍ୟ ହେବେ, ଆଉ ମୃତ୍ୟୁବରଣ କରିବେ ନାହିଁ, ନିହାତି ଭଲ ହେବେ। ଆଉ ଯଦି ତାଙ୍କର ହଠାତ୍ କିନା ବଢ଼ିଯାଇଛି କ୍ରିଏଟିନାଇନ୍ ଏବଂ ୟୁରିଆ, କ୍ରିଏଟିନାଇନ୍ ଏବଂ ୟୁରିଆ ଏବଂ ଯେକୌଣସି ଏଲୋପାଥିକ୍, କୌଣସି ଏଲୋପାଥିକ୍ ମେଡ଼ିସିନ ଖାଇନାହାନ୍ତି, ସେଇ ସମୟରେ ଯଦି ଆପଣଙ୍କର ଆୟୁର୍ବେଦିକ ମେଡ଼ିସିନ ଖାଇବେ, ସେମାନେ ତ ଆଜି ପର୍ଯ୍ୟନ୍ତ ତ ନିହାତି ଭଲ ହେଇଛନ୍ତି। ପରବର୍ତ୍ତୀ ସମୟରେ କି ହେଉଛି ମୁଁ ତ କହିପାରିବି ନାହିଁ, ଭଗବାନଙ୍କ ଲୀଳା। କିନ୍ତୁ ବର୍ତ୍ତମାନ ସୁଦ୍ଧା ପୁରା କ୍ଲିଅର୍ ହେଇଛନ୍ତି। 2024ରେ 370 ଜଣ ମୁଁ ଆରୋଗ୍ୟ କଲି। ଆଜିକୁ, ଆଜି କେତେ? 7 ମାସ, 7 ମାସ କମ୍ପ୍ଲିଟ୍ ହେଇନି, ମାନି ନିଅନ୍ତୁ 7 ମାସ। 7 ମାସରେ 370 ଜଣଙ୍କୁ ମୁଁ ଆରୋଗ୍ୟ କରିଛି। ଆରୋଗ୍ୟ ହେଇସାରିଲେଣି। ଆଜ୍ଞା। ଆଚ୍ଛା, ଏଇଟା ଯଦି ମେଡ଼ିସିନଟା ଆପଣଙ୍କର କିଏ ଯୋଗାଯୋଗ କରିବ, ମେଡ଼ିସିନଟା ନେବା ପାଇଁ ଚାହିଁବେ, ତାହେଲେ କେମିତି ସେ ନେବ? ଯୋଗାଯୋଗ ଦେଖନ୍ତୁ, ମୁଁ କୋରିଅର ଆସାମ, ନେପାଳ, ଭୁଟାନ ତ ଜାନି, ଆସାମ, ନେପାଳ ମୁଁ କୋରିଅରରେ ପଠେଇଛି। ଆସାମ କୋକରାଝର, ଗୁଆହାଟୀ କୋକରାଝର, ସେମାନେ ସେଠି ତିନି ଜଣ ପେସେଣ୍ଟ ଥିଲେ, ସେମାନେ ଭଲ ହେଇଗଲେ। ସେମାନେ ମୋତେ ଦେଖିନାହାନ୍ତି, ମୋ ଜିଓନ୍ କିଡ଼ନୀ କେୟାର ଅଫିସଟା ସେମାନେ ଜାଣିନାହାନ୍ତି, ହେଲେ ସେମାନେ ଆରୋଗ୍ୟ ହେଇଗଲେ, ଭଲ ହେଇଗଲେ। ତାଙ୍କର କ୍ରିଏଟିନିନ୍ 6, 4, 8 ଏମିତି ଥିଲା। ମୋ ଫୋନ୍ପେ ନମ୍ବର ଅଛି, ଫୋନ୍ପେରେ ପଇସା ପଠେଇବେ। ହ୍ୱାଟ୍ସଅପ୍ ନମ୍ବର ଅଛି, ହ୍ୱାଟ୍ସଅପ୍ରେ ଆପଣଙ୍କର ରିପୋର୍ଟ ପଠେଇବେ। ମୁଁ ସେମାନଙ୍କୁ ତାପରେ ଆପଣଙ୍କର ଆଡ୍ରେସ୍ ମାଗିବି, ସେଇ ଆଡ୍ରେସ୍ରେ କୋରିଅରରେ ପଠେଇ ଦେଉଛି ବା ପୋଷ୍ଟାଲରେ ପଠେଇ ଦେଉଛି। ସେମାନେ ମେଡ଼ିକାଲ, ସରି, ସେମାନେ ମେଡ଼ିସିନ ରିସିଭ୍ କଲା ପରେ ଖାଇବାର ବିଧି ବା ସେଇ ବ୍ୟାଗ୍ରେ ମଧ୍ୟ, ତାଙ୍କର ପାର୍ସଲରେ ମଧ୍ୟ ସେ ଖାଇବାର ବିଧି ସିଷ୍ଟମ୍ ସବୁ ଲିଖିତ ହୋଇଥାଏ। ସେଇଟା ଦେଖି ଦେଖି ଖାଇବେ। ଯଦି କନଫ୍ୟୁଜ୍ ହେବେ ତାହେଲେ ମୋତେ ଫୋନ୍ରେ ପଚାରନ୍ତି, ମୁଁ ସେମାନଙ୍କୁ ସଜେସନ୍ ଦିଏ ଖାଇବାର, ଖାଇବେ ସେଇ ହିସାବରେ ଏବଂ ଭଲ ହେଉଛନ୍ତି। ଆଚ୍ଛା, ମାନେ ଶେଷରେ ଗୋଟେ ପ୍ରଶ୍ନ ମନକୁ ଆସିଲା ଯେ ଆପଣ ଚେକଅପ୍ କେମିତି କରୁଛନ୍ତି ଏବଂ ଜାଣୁଛନ୍ତି କେମିତି ଯେ ଏଇଟା କିଡନୀ ବେମାରୀ ବୋଲି? ମୁଁ ମେଡ଼ିକାଲ ବ୍ଲଡ଼ ରିପୋର୍ଟ ଦେଖେ। ଯେଉଁ ବ୍ଲଡ଼ ମେଡ଼ିକାଲରେ, ଯେଉଁ ମାନେ ଗଭର୍ଣ୍ଣମେଣ୍ଟ ମେଡ଼ିକାଲରେ ଯାହା ଟେଷ୍ଟ ହେଇଥାଏ ବା ପ୍ରାଇଭେଟ୍ ମେଡ଼ିକାଲରେ ମଧ୍ୟ ଯେଉଁ ବଡ଼ ମେଡ଼ିକାଲରେ ଟେଷ୍ଟ ହେଇଥାଏ, ସେଇ ରିପୋର୍ଟ ଦେଖେ। ଯଦି ଆପଣଙ୍କର ବଡ଼ ଗଭର୍ଣ୍ଣମେଣ୍ଟ ମେଡ଼ିକାଲରେ ଟେଷ୍ଟ ହେଇନାହାନ୍ତି, ତାହେଲେ ବାହାରେ ଯେଉଁ ପାଥୋଲୋଜି ସବୁ ଅଛି ସେଠି ଟେଷ୍ଟ ହୁଅନ୍ତୁ ଏବଂ ମୋତେ ରିପୋର୍ଟ ଦେଖାନ୍ତୁ। ମୁଁ ଏଇ ରିପୋର୍ଟ ଦେଖେ, ୟୁରିଆ, କ୍ରିଏଟିନାଇନ୍ ଏବଂ ହେମୋଗ୍ଲୋବିନ୍, ୟୁରିକ୍ ଏସିଡ଼୍, ଆଲବୁମିନ୍ ଆଉ ପ୍ରୋଟିନ୍, ଏଇସବୁ ଦେଖେ। ଆଉ ଏଇଟା ଦେଖିଲା ପରେ ମୁଁ ଜାଣିପାରେ କି ତାଙ୍କର କିଡ଼ନୀ ଲେଭେଲ୍ କେତେ କେମିତି ହେଇଛି, କେତେ ପ୍ରୋବ୍ଲେମ୍ ହେଇଛି। ମୁଁ ସେଇଟା ଦେଖେ, ସେଇ ହିସାବରେ ମୁଁ ସେମାନଙ୍କୁ ରେଟ୍ ବି ବତେଇ ଦିଏ। ଆଚ୍ଛା, ଗୋଟେ ପେସେଣ୍ଟ କେତେ ଦିନ ସେ ମେଡ଼ିସିନ ଖାଇଲେ ପୁରା ସମ୍ପୂର୍ଣ୍ଣ ଭଲ ହେଇଯିବ? ଦେଖନ୍ତୁ, 15 ଦିନରେ ବି ପେସେଣ୍ଟ ଭଲ ଅଛନ୍ତି, 2 ମାସରେ ବି, 3 ମାସରେ, ମ୍ୟାକ୍ସିମମ୍ 3 ମାସରେ। ଆଉ ଯେଉଁମାନେ ରାସାୟନିକ ପଦାର୍ଥ ବା ରାସାୟନିକ ପଦାର୍ଥ ମେଡ଼ିସିନ ରୂପରେ ଖାଇଛନ୍ତି, ସେଇ ପେସେଣ୍ଟମାନେ 4 ମାସ, ଏପରିକି 5 ମାସ, 6 ମାସ ମଧ୍ୟ ଖାଇଛନ୍ତି, ହେଲେ ଆରୋଗ୍ୟ ହେଇଛନ୍ତି। କିନ୍ତୁ ଯେଉଁ ମାସରେ ସେମାନେ ଆରୋଗ୍ୟ ହେଲେ, ସେଇ ମାସରୁ କେତେକା ଜିନିଷ ଖାଇବାକୁ ଆଉ 3 ମାସ ମନା କରିବି ଏବଂ ଗୋଟେ କି ଦୁଇଟା ଜିନିଷ ଦେବି ଆଉ 3 ମାସ ହେଲା। ସେଇ ମାନେ ଭଲ ହେଇକି 3 ମାସ ଯଦି ଯେଉଁ ମେଡ଼ିସିନ ଦେଲି, ସେଇ ମେଡ଼ିସିନ ଖାଇଲା ପରେ ଲାଇଫ୍ ଟାଇମ୍ ସେ ଭଲ ହେବ। ଯେକୌଣସି ଜିନିଷ ଖାଇଲେ ବି କିଛି ଅସୁବିଧା ନାହିଁ, କିଛି ଅସୁବିଧା ହେବନି। ଆଉ ମୋତେ ଯଦି କଣ୍ଟାକ୍ଟ କରିବେ, ତାହେଲେ ମୋ ନମ୍ବର ହେଉଛି BSNL 8763604005। ଆଉ ଗୋଟେ ନମ୍ବର ହେଉଛି ଆପଣଙ୍କର ଯେଉଁଟା ହ୍ୱାଟ୍ସଅପ୍ ନମ୍ବର, ହ୍ୱାଟ୍ସଅପ୍ ନମ୍ବର ହେଉଛି 6370681956। ବହୁତ ବହୁତ ଧନ୍ୟବାଦ, ଆମକୁ ସମୟ ଦେଲେ। ଏବଂ ଆପଣମାନେ ବି ଯଦି ଆସିବା ପାଇଁ ଚାହୁଁଛନ୍ତି, ଏଇଟା ମୟୂରଭଞ୍ଜ ଜିଲ୍ଲା ଜାମଦା ବ୍ଲକର ଉଲିଡି ଗ୍ରାମ, ଜାରକାଣୀ ପଞ୍ଚାୟତ। ହଁ, ଜାରକାଣୀ ପଞ୍ଚାୟତ। ଏବଂ ତାଙ୍କ ଘରେ ହିଁ ନିଜେ କେୟାର କରିଛନ୍ତି, kidney care, Zion kidney care, ଏବଂ ସେଇଠି ହିଁ ମେଡ଼ିସିନ ପ୍ରସ୍ତୁତ କରି ସେ ଲୋକଙ୍କୁ ଦେଉଛନ୍ତି।